ສະຫວັດດີຄັບ ຜົມພູໄທດຳນະຄັບ. ມື້ນີ້ນະຄັບ ຜົມຈະພາເພື່ອນໆໄປທ່ຽວປະເທດລາວອີກຄລິບໜຶ່ງນະຄັບ, ແຕ່ກະບໍ່ໄດ້ໄປເອງຄືເກົ່ານະຄັບ. ຖ້າອີກຈັກໜ່ອຍນະຄັບ ໂລກພະຍາດຮ້າຍໜ້າຈະຂີ້ຄາຍລົງໃນເລັວໆນີ້ນະຄັບ. ສຳລັບມື້ນີ້ນະຄັບ ນ້ອງຊາຍຕຽງຄຳນາກາຍຊິພາເຮົາລັດຫ້ວຍລຸຍໜອງປີນເຂົານະຄັບ ໄປທີ່ໝູ່ບ້ານທີ່ຫ່າງໄກໃນ ສປປ ລາວ ໄປເບິ່ງດູນະຄັບ ວິຖີຊີວິດຂອງເຂົາເປັນຈັ່ງໃດໃນຊ່ວງໂຄວິດນີ້ນະຄັບ. ຕິດຕາມເສັ້ນທາງການເດີນທາງໄປພ້ອມກັບຕຽງຄຳນາກາຍໄດ້ເລີຍຄັບ. ໃນບ້ານເພິ່ນເນາະ ເປັນບ້ານທີ່ມີຄວາມເກົ່າແກ່ແຫຼະເນາະທ່ານຜູ້ຊົມ. ເບິ່ງ ດຽວລໍເບິ່ງເຮືອນຊານເພິ່ນເນາະ. ຢາກໃຫ້ທຸກທ່ານໄດ້ເຫັນເອງເນາະ, ແຕ່ວ່າບ່າວຕຽງຄຳກະໄດ້ມາເປັນຄົນຂອງເຂດນີ້ ທ້ອງຖິ່ນນີ້ຫັ້ນນະ, ກໍເລີຍສາມາດໄປມາຢູ່ພາຍໃນເມືອງນີ້ໄດ້ເນາະ. ສຳລັບແຂກທີ່ມາຈາກບ່ອນອື່ນນີ້ ຍັງບໍ່ສາມາດເຂົ້າມາທ່ອງທ່ຽວໃນຂົງເຂດນີ້ໄດ້ ເພາະວ່າມັນເປັນເຂດສະຫງວນ ເປັນປ່າສະຫງວນເນາະ ແຫ່ງຊາດ. ເພິ່ນກຳລັງແຕ່ງຢູ່ຄົວກິນ. ເປັນຈັ່ງໃດ? ໝູ່ບ້ານແຫ່ງນີ້ຖືກລ້ອມຮອບໄປດ້ວຍຂຸນເຂົາ ແລະ ກໍຄວາມອຸດົມສົມບູນຂອງປ່າໄມ້. ສຳຜັດແລກທີ່ທີມງານເຮົາເດີນທາງເຂົ້າມາຮອດ ກໍຄືຄວາມໜາວເຢັນ, ຄວາມຊຸ່ມຊື່ນ, ໜາວແບບວ່າທະລຸເສື້ອເຂົ້າມາຮອດຜິວໜັງເລີຍທີດຽວເດີ. ເອົາກະແຈໄປແປງ. ສະບາຍດີ. ຄັກຂະໜາດເນາະ ເຮືອນຊານນີ້. ໂອ້ ຖືວ່າຍັງເປັນແບບຊຸມຊົນທີ່ວ່າເກົ່າແກ່ເນາະ ພໍ່ເນາະ. ຖືວ່າຍັງບ້ານນີ້ແຫຼະທີ່ຄົງສະພາບດັ້ງເດີມຫັ້ນນະ ເຮືອນຊານນີ້. ນາແມວກໍຕ່າງຫຼາຍແລ້ວເນາະ ຍັງແຕ່ນາເມີຍນີ້. ຟ້າຮ້ອງລາວຫວນໆ ອັນດັງສີນວນໆເອີຍ. ບຸນເອີຍ ລືມແລ້ວບໍ່ແມ່ນນໍນ້ອງ ຕັ້ງແຕ່ສອງລະເຮົາເວົ້າ ຈັບເຊີງເພພ້ອມກັນໄຫ ແບຝ່າມືພ້ອມກັນຈົມ ຂາວໂພດບໍ່ພໍເອີຍ ຕອນເຈົ້າກົ້ມແມ່ນໜ້າໄຫ້ ກະຍັງເວົ້າວ່າບໍ່ລືມນັ້ນເດ. ເອີຍ ລືມແລ້ວບໍ່ແມ່ນນໍນ້ອງ ຕັ້ງແຕ່ສອງແມ່ນເຮົາເວົ້າ ອັນ ນນຳກັນນຳນີ້ນຳ ສະຫວັນເມືອງແມ່ນຄົນເອີຍ ຄັນວ່າຄັນນໍມາຄວາມ ກະຍັງພຽນວ່າແມວນັ້ນເດ້. ສາວເອີຍ ລືມແລ້ວບໍ່ແມ່ນນໍນ້ອງ ຕັ້ງແຕ່ສອງແມ່ນເຮົາເວົ້າ ຄັນຕາຍດັບເຈົ້າກະເອີ ຄັນຕາຍວາຍເຈົ້າກະເອີ ບາດມາເຖິງນໍສູ່ມື້ ເປັນສັງເຈົ້າລາວລືມນັ້ນເດ້. ໂອ້ຍ ນີ້ແຫຼະບຸນເອີຍ ຕາດຳມົນໆເອີຍ ບຸນເອີຍ ບາດວ່ານົກນໍເຂົ້າໄຂ່ ກະຍັງເອົາແກ້ມກາຍຄອນນັ້ນເດ້. ເອີຍ ບາດວ່ານົກນໍເຂົ້ານອນ ກະຍັງເອົາແກ້ມແມ່ນກາຍໄມ້ ບາດອິນຕອງເຈັບປ່ວຍໄຂ້ ຊິເອົາແກ້ມກາຍຜູ້ໃດລະນໍ. ໂອ້ຍ ບ້ານເຮືອນຢູ່ນີ້ສ່ວນມາກກະຊິປຸດ້ວຍໄມ້ ຫຼັງກະບໍ່ໃຫຍ່ບໍ່ນ້ອຍສ່ຳໃດ ຝາເຮືອນແອ້ມດ້ວຍໄມ້ ຫຼື ໄມ້ໄຜ່ສານແອ້ມຝາ ຫຼັງຄາມຸງຈາກ ຫຼື ໃບຕອງຄໍ້ ວິຖີຊີວິດທີ່ສອດຄ່ອງກັບທຳມະຊາດ ຢູ່ໄດ້ຢ່າງລົງຕົວ ເຮັດໃຫ້ຄຶດຮອດອີ່ປູ່ ອີ່ຍ່າ ອີ່ຕາ ອີ່ນາຍ ຊີວິດຕະກີ້ຕະກ່ອນຂອງເພິ່ນກະຢູ່ແນວນີ້ລະ. ໂອ້ຍ ຄຶດຮອດເດ້. ຕຽງຄຳໜ້າກາຍກະໄດ້ພາເຮົາສະເໝືອນວ່າຍ້ອນການເວລາມາໃນອະດີດອີກເທື່ອໜຶ່ງເລີຍເດີນີ້. ສະບາຍດີ. ກຽມໄປໄຮ່ໄປນາແລ້ວເນາະ. ໜາວເນາະ ບ້ານເຈົ້ານີ້ ຫາກະໜາວນີ້. ມື້ວານນີ້ໜາວແລ້ວ ມື້ວານນີ້ໜາວຫວາ? ພໍດີມາຮອດວານນີ້ໜາວໂລດ. ດຽວເຮົາຊິໄປເບິ່ງນ້ຳທາງນີ້ເນາະ. ຕົວນີ້ນ້ຳຫຍັງອ້າຍ? ແມ່ນ້ຳຫຍັງຕົວນີ້? ນ້ຳແຜວຫວາ? ນ້ຳແຜວເນາະ. ດຽວໄປເບິ່ງ. ເພິ່ນລົງມາຊົມໃຊ້ນ້ຳ ອາບນ້ຳ. ທຳມະຊາດສວຍງາມຂະໜາດ ທ່ານຜູ້ຊົມເອີຍ. ເອົາມາເຮັດຫຍັງນີ້ແມ່? ເອົາມາເຮັດຫຍັງອັນນີ້? ເຮັດສວນຢາ ຢາສູບນີ້ບໍ? ເຮັດຢູ່ເສີຍສວນຢາເຈົ້າ. ອໍ ເຮັດຢູ່ນີ້ເລີຍ. ໂອ້ ປູກເອງເນາະ ຢາກໍໄດ້. ເພິ່ນຕຽມໄມ້ມາເຮັດເປັນສວນເນາະ ແລ້ວກໍປູກຢາສູບນີ້ນະ ບໍ່ໄດ້ຊື້. ເພິ່ນປູກ ບັດມັນເປັນແລ້ວກໍຊອຍເນາະ ຊອຍຕາກແດດເນາະ ແບບດັ້ງເດີມເຮົານະ ແຕ່ເຮົາກໍ ແຕ່ພໍ່ແຕ່ແມ່ແຕ່ກີ້ກໍປູກຢາສູບເອງອັນນີ້ແຫຼະເນາະ. ໂອ້ ທາງນີ້ກະເປັນຊຸມຊົນທີ່ໜ້າຢູ່ເນາະ ໄດ້ບັນຍາກາດແບບດັ້ງເດີມທີ່ສຸດເນາະ ທ່ານຜູ້ຊົມ. ຂອບເຂດນີ້ນີ້ອາກາດໜາວ ໜາວແຮງເນາະ ຢາກໜາວແນວໃດລະໜາວ ຢາກຝົນລະກໍຝົນ. ອາຊີບຂອງຊາວບ້ານຢູ່ນີ້ກະຊິມີແຕ່ປູກເຂົ້າ ປູກຜັກ ຫາເຫັດ ຫາຂອງປ່າ ລ້ຽງໂງ່ ລ້ຽງຄວາຍ ລ້ຽງໝູ ເຫັດ ເປັດ ໄກ່ ທົ່ວໄປ. ເຍີະກິນເຫຼົ້າກະຕົ້ມກິນ ເຍີະສູບຢາກະປູກເອົາ ກະເປັນວິຖີຊີວິດທີ່ແສນສະບາຍສຳລັບໝູ່ບ້ານຊົນນະບົດແຫ່ງນີ້. ຕອນນີ້ກໍເວລາປະມານ 8 ໂມງເນາະ ແຕ່ວ່າສຽງໄກ່ນີ້ຍັງຂັນເລີຍເນາະ. ໂອ້ ສຽງເພິ່ນຕຳເຂົ້າ. ສຽງເພິ່ນຕຳເຂົ້າປຸກປັກປຸກປັກຢູ່ເນາະ. ເພິ່ນຕຳຢູ່ເຮືອນຄົວເພິ່ນເລີຍເນາະ. ຕຳຢູ່ເທິງເຮືອນເພິ່ນ. ໂອ້ ມີສຽງເພິ່ນຕຳ ຕຶມຕຳ ຕຶມຕຳຢູ່ເນາະ. ນີ້ແຫຼະບ້ານນາເມີຍ ເມືອງນາກາຍ ແຂວງຄຳມ່ວນ. ໄດ້ແບບທຳມະຊາດສຸດໆເລີຍ. ເປັນພາບບັນຍາກາດວິຖີຊີວິດນະເຈົ້າ. ເອື້ອຍກົກບໍ? ຍັງບໍ່ແມ່ນ. ໃສເອື້ອຍເຈົ້າ? ເອື້ອຍກົກເຈົ້າຢູ່ໃສ? ຮະ? ອ້າຍບໍ? ຜູ້ກົກໃດ ວ່າ 10 ປາຍປີຫັ້ນໃດ. ຊື່ຫຍັງເຈົ້າ? ຄຳຜົງ. ຄຳຜົງ ສີນົງ. ໂອ້ ຫຼາຍຄົນແທ້ເນາະ ຄອບຄົວເຈົ້ານີ້. ຖ່າຍຮູບເດີ ລວງຂວາງເດີ. ຖ່າຍຮູບ ຖ່າຍຮູບ. ໂອ້ ນີ້ເນາະທ່ານຜູ້ຊົມ ເພິ່ນກະຕຳຄູ່ມື້ເລີຍເນາະ. ໂອ້ ເພິ່ນມີລູກສາວໃຫຍ່ ລູກສາວລູກຊາຍເພິ່ນໃຫຍ່ແລ້ວ ເພິ່ນກະສະບາຍເນາະ. ແຕ່ວ່າເພິ່ນນະຂາດເສົາຫຼັກຂອງຄອບຄົວໄປແລ້ວເນາະ ຜົວເພິ່ນເສຍໄດ້ 8 ເດືອນ. ຜູ້ນີ້ຮຽນຫ້ອງໃດລະ? ສອງຄົນນີ້ ອອກເບິດລະ. ພໍ່ເສຍໄດ້ອອກເບິດເນາະ ມັນບໍ່ມີເງິນສົ່ງເນາະ ວ່າຊັ້ນຊະ. ຍັງບໍ່ແລກບໍ່ນີ້ ຊ່ຳນີ້? ອໍ ເບິ່ງຕົວໝູຕົວໄກ່ ເບິ່ງຕົວໝູຕົວໄກ່. ໝູເຈົ້າ ອັນນີ້ກະເອື້ອຍ ໄກ່ຂອງເຂົາ ມາກິນຊື່ໆ. ຜູ້ນັ້ນແຫຼະ ເສື້ອຂາວໆຫັ້ນແຫຼະແມ່ເນາະ ອັນນີ້ລູກ ລູກເພິ່ນ. ລູກສາວຈັກຄົນເກາະ? ລູກສາວສາມ ລູກຊາຍສອງ. ອ້າວ ບັດໄດ້ໃພ້ໄດ້ເຂີຍພຸ້ນແຫຼະ ຈັ່ງສະບາຍຂຶ້ນຕື່ມ ອີກ 2 ປີ. ເນາະ ທ່ານຜູ້ຊົມ ກະຊິໄດ້ໂຈະພາບວິຖີຊີວິດການຕຳເຂົ້າໄວ້ສ່ຳນີ້ກ່ອນ ດຽວເຮົາ